edan, Pak. Ora bohini. Ora budi pengane. Eh budi lapor itu pacar usah. Ora sti komane punya. Budi jauh. Ora sti komane punya. Ora sti thang. Kotha ke dorong tumor sti thang ke bola. Punya hewa mati. Kalau ada kamera lagi kata, porostri gomana punno. Ha? Kata kita orang itu mau istri dan kita boleh punno apa? Hanta kan negeri apa? Bosnya apa? Si cahdemi, jadi pam mau deh, oke, semua cali juga. Ha, mau istri kita tuh masih jalan di merah di thok meh. Ha, arbi oce. Alingon mah sokomu jadi alingon kau memang lah banyak sugla apa? Kaha kayaknya? Mau istri ke? Hei hot, ojek kota mana tuh kena kuasa? Eh ho, gahak jangan sunko bocor. Gahak jangan bocor, jangan mau istri kota kau tuh apa? Eh ho, kena kiri udah haron tapi jauh bujuk batu me. Udah haron ya. Kesoseh ya, amal haron. Sunno, cuma na mukhya dalan. Ah, almar cuma demi bila mukhya prapti hami. Amal istri ke? Ha, hendak tuh gahak. Sweet, sweet,
Kita kita
ଅଙ୍ଗାରେ ସ୍ନାନ କଲେ କଣ ହୋଇଥାଏ କିଞ୍ଚ କଣ ପରସ୍ତ୍ରୀ ଗମନେ ପୁଣ୍ୟ ବର୍ଷରେ ପାବନା ବୁଝିଲ ପରସ୍ତ୍ରୀ ଗମନେ ପୁଣ୍ୟ ବର୍ଷରେ ପାପନାଶନ ଆଙ୍ଗରେ ମହାସୁଖ ସୁପରେ ମୁଖ୍ୟ ପ୍ରଦାନ ପୁରା ସୁହାୟନ କଣ ତୁମମାନେ ମୁଖ୍ୟ ଦେବାନ ବୋଲେ ସୁହାୟ ବୋଲ କେମିତି ପରସ୍ତ୍ରୀ ଗମନେ ପୁଣ୍ୟ ସ୍ୱର୍ଷନେ ପାପନେ ଆଲିଙ୍ଗନେ ମହାସୁଖ ତୁମମାନେ ମୁଖ୍ୟ ଆଜ୍ଞା ଉଠ କଥାଟେ କହିମି ତମକୁ ମୋତେ ହଁ ତମକୁ କହିମି ତୁମେ ବୁଝିପାରିଲ କି ନିଜେ ପଚାରମି ହଉ କହିଲେ ବୁଝିବି ହଉ ଯାହା ଯେନ୍ ବୁଝଉଛନ୍ ବୁଝିଲ ମୁଇଁ ଶୁଳ୍କ ଯେନ୍ କହିଲେ ହଉ ମୁଇଁ ବୁଝି ହଉ ସେଟା ବୁଝେଇ ଦଉଛେ ଶୁଣ ବୁଝା ଆଉ ଇମାନେ ବୁଝେଇଲା ତ ପିଟିବେ ଇହାଦେ ଓଡ଼ିଆ ଯଦି ବୁଝିବେ ବେଲେ ବୋଲାବାର ଉସ୍ତାଦ ଟିକେ ବୁଝ ଉସ୍ତାଦ ହେତେଲି ଇଆଡ଼େ ଅଛେ ଦେଖ କାଁ ବେଲେ କି କାଣା ପାଇଗଲ କାଁ ବେଲେ ଆଜ୍ଞା ମୁଇଁ ତୁମର ଶୁଳ୍କ ନି ଜାନ୍ବା ପରସ୍ତ୍ରୀ ଗମନେ ପୁଣ୍ୟ ପରସ୍ତ୍ରୀ ଠାନ୍ କଥା କେତେ ମୁଇଁ ତୁମର ସ୍ତ୍ରୀ ଠାନ୍କେ ବୋଲେ ପୁଣ୍ୟ ହେବା ମୋତେ ପରସ୍ତ୍ରୀ ଗମନେ ପୁଣ୍ୟ କଥା କେତେ ମୁଇଁ ତୁମର ସ୍ତ୍ରୀ ଠାନ୍କେ ବୋଲି ମୋର ପୁଣ୍ୟ ହେବା ହେନ୍ତା କେନ୍ତା କରି ହେବା ହିଛ ଦେମି ଯେତ୍କି ପାପ ମୋର ଦେହ ଅଛେ ସବୁ ଚାଲିଯିବା ହଁ ହଁ ମୋ ସ୍ତ୍ରୀକେ ତୁମେ ସିଗାଲେ ଦୁଇ ମେରା ନିଠୁକମି ହଁ ହଁ ଆର୍ ବି ଅଛେ ଆଲିଙ୍ଗନ ମହାସୁଖ ମୁଇଁ ଯଦି ଆଲିଙ୍ଗନ କରିବି ବୋଲେ ବହୁତ ସୁଖ ଲାଗ୍ବା କାହା କେଇଟା ତୁମର ସ୍ତ୍ରୀ ଯେ ହଏ ହସ୍ ଅଜବ କଥା ବାଦ ତୁମେ କେନ୍ତା କହ ଏ ହଉ ଗାହକ ଯେନ୍ ଶୁଳ୍କ ପଚୁଛ ଗାହକ ଯେନ୍ ବୁଝ ଯେ ମୋ ସ୍ତ୍ରୀ କଥା କା ତୁମେ କହବ ଏ ହଉ କେନ୍ତା କରି ଉଦାହରଣ ଦେବି ଯେ ବୁଝିବା ତୁମେ ଉଦାହରଣ ଉଦାହରଣ ସଫେଇ ଆମର ଶୁଣ ତୁମମାନେ ମୁଖ୍ୟ ଦାନ ଆର ମୋର ଚୁମା ଦେମି ବୋଲେ ମୁଖ୍ୟ ପ୍ରାପ୍ତି ହେମି ଆମ ସ୍ତ୍ରୀ କେ ହଁ ହେନ୍ତା ତ ଗାହକ କହୁଛନ୍ ଭାଇ ହେଇଟି ମାରି ଖାଇବେ ଖାଣା ଏଟା ଲୋକ ଜାଣିଲେ ପିଟିବେ କି ନିହ ଗୋଟିଏ ଶ୍ଲୋକର ଦୁଇଟି ଅର୍ଥ ବାହାରିବ ଏଇଟା ଗୋଟେ ତମେ ଅର୍ଥ କହିଲ ନା ଯୋଉଟା କି ମୂର୍ଖ ଏଟା ମୂର୍ଖ ଅର୍ଥ ତାଙ୍କର ସ୍ତ୍ରୀ ହେଲେ ପାର୍ବତୀ ଆଉ ଗୋଟେ ସ୍ତ୍ରୀ ହେଲେ ଗଙ୍ଗା ଗଙ୍ଗାକୁ ଯଦି ଆମେ ଗମନ କରିବା ତାହେଲେ ଆମକୁ ପୁଣ୍ୟ ମିଳିଥାଏ ବର୍ଷରେ ପାପନାଶନ ଆମେ ଯଦି ଗଙ୍ଗାକୁ ଆମେ ସ୍ପର୍ଶ କରିବା ତାହେଲେ ପାପ ତାପ କ୍ଷୟ ହୋଇଥାଏ ଆଲିଙ୍ଗନେ ମହାସୁଖ ଆମେ ଯଦି ସ୍ନାନ କରିବା ବା ଆଲିଙ୍ଗନ କରିବା ସୁଖ ପ୍ରାପ୍ତି ହୋଇଥାଏ ମୁଖ୍ୟ ଦାନ ଯଦି ଆମେ ସେହି ଗଙ୍ଗା ପାଣିକୁ ପୁଣ୍ୟ ନେବା ମୁଖ୍ୟ ପ୍ରାପ୍ତି ବୋଲୁଛ ହେତ୍କି ଦୂର୍କେ ମୁଇଁ ଆଜ୍ଞାନ ବୁଝିଛେ ସାଧା ବୁଝେଇ ଦଉଛେ ମୁଇଁ ହେନ୍ତା ବି ଅଛେ ହଉ ଜୟ ଗଙ୍ଗା ନଦୀରେ ସ୍ନାନ ସହ ଚଢ଼ିକି ପାଣି ଟିକେ ଦମା ଯେନ୍ତା ହେଲା ବି ପାଭ ହରି ମୁରାରୀ ନାରାୟଣ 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 ଓଂ ସୂର୍ଯ୍ୟ ନାରାୟଣ ଆୟ ନମଃ ଓଂ ସୂର୍ଯ୍ୟ ନାରାୟଣ ଆୟ ନମଃ ଅହେ ସୂର୍ଯ୍ୟ ସହସ୍ରଂ ସୋ ତେଜରାସି ଜଗତ ପତେ ଅନୁକମ୍ପୟମଂ ଭକ୍ତ୍ୟା ଗୃହାଣର୍ଘ୍ୟଂ ଦବାକରଃ ଓଂ ସୂର୍ଯ୍ୟ ନାରାୟଣ ଆୟ ନମଃ ଏହି ସମୟରେ ଆଜ୍ଞା ବିଷ୍ଣୁ କହିଲେ କଣ ଆଜ୍ଞା ସେଇ ନାରଦଙ୍କୁ ଆଜ୍ଞା କାମଦେବ ତାଙ୍କୁ କହିକି କାମ ସ୍ଥଳ ପ୍ରହାର କରିବା ଲାଗିଛନ୍ତି କିପରି ଭାବରେ
ओम जवा कुसमस केंताय मंत्र भूली हि जुसे बोलछे काण गुटे गड़बड़ हि थिवा तो इस्थिर लागि तो गड़बड़ हला ओ ये कोना के हो एकटा हवा में सब से हिसाब किताब जनता हला बिहा हमा पटवा बेले ये ननी तमन ना केना है किसी नीचे गाधो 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 तो ये तमर ना केना है मुना जाले क्या करबो जे किसी नीचे पछरो थली हंदा जे हमें उठे झप लात मेड पुरुष अब ले हके जनो गाधो चलवा जे किसी ने होय गाधो गाधो ये बिया हेलो न नी हवा तो बिया नी हवा तो हां जे बिया हेबो भए कहां रे बिया नी मते छीरे मा मै तुमार बारे बिना के बिया आवे केना हो पसंद छे भल होय हे तुमार हे गाड़ी में खाके देखो तो केनता दिसु छ जे आ फिर मते बिया हो तो बोझो इथिर लागि नी हो मोर फोटो चाले केते पिला लन लगबे जेन तो हां जे मते बिया हबो के ओ मां ए तुमार है सब कर रहा बोले बिहा मिना ले बिहा नहीं जे मते तो बिहा वाले को जमे क्या जाय छ क्या कर छ नी तुमा जेन तो क्या जे तो जे तो है चंगा से ढोल काट सटा हां हां चलवा जे किजनी चले दवा किछ अस्पताल जे हमर काम कबर का दिन तो तुमे काना हो जे मोय भी है तुमर जाता है कथे गो हमर काम कबर का दिन जे तुमर ना कहना है मना मना चोपाल बढ़िया नाती है जे तुम्हारा ना क्या नाम है जे मन नारो दे से ब्रह्मा का फोन नारो दे खाली नारो साधा नारो रोगन दे जरा उसको लाते मैं कॉपी हूँ जे क्या कवार को सोता हूँ ये बनो सुख मोरो किसे पुरंती संगाए हाँ